ຮູ້ແຈ້ງໃນສິ່ງທີ່ເຮົາຍຶດຕາມຄວາມເປັນຈິງນີ້ແຫຼະ. ຮູ້ທັນຮູບຮ່າງກາຍ ຮູບຮ່າງກາຍປະກອບໄປດ້ວຍຕາ ຫູ ຈະມູກ ລີ້ນ ກາຍນີ້ແຫຼະ. ຄຳວ່າວິນຍານ ວິນຍານນີ້ ຫຼາຍໆຄົນຍັງມີຄວາມເຂົ້າໃຈວ່າເປັນພູດຜີປີສາດ ເປັນເທວະດາອິນພົມນີ້ ເອົາຄວາມໝາຍຂອງຕາມຄວາມເປັນຈິງໂດຍທຳທີ່ພຸດທະເຈົ້າສະແດງຊະ. ວິນຍານແປວ່າຮັບຮູ້ແຈ້ງ ຮູ້ສຶກທາງກາຍ ນີ້ຄືວິນຍານກາຍ. ວິນຍານຕາຄືຮັບຮູ້ແຈ້ງຕາມຕາເຫັນ. ວິນຍານຈະມູກ ກິ່ນນັ້ນແຫຼະ ຮູ້ແຈ້ງໂດຍກິ່ນ ຮັບຮູ້ຄວາມຮູ້ສຶກໂດຍກິ່ນ ຮູ້ໂດຍລົດຊາດແຫ່ງອາຫານ ຮູ້ໂດຍສຽງ ສຽງນັ້ນສຽງນີ້ນະ ເອີ້ນວ່າຮັບຮູ້ ຮັບຮູ້ແຈ້ງໂດຍສຽງ ຕາ ຫູ ຈະມູກ ລີ້ນ ກາຍ ນີ້. ບາດນີ້ມັນຊິມາສະຫຼຸບລົງໂຕນີ້ໄດ້ບາດນີ້ ໂຕໃຈ. ໃນກາຍນີ້ ຄືຮ່າງກາຍເຮົານີ້ ຖ້າເຮົາຊິແຍກຍ່ອຍອອກກໍ ເພິ່ນວ່າທາດສີ່ຂັນຫ້າ ປະກອບໄປດ້ວຍອາຍະຕະນະ 12 ຄືວ່າ 12 ຕາ ຫູ ຈະມູກ ລີ້ນ ກາຍ ໃຈ ນີ້ເປັນຫົກ ຮູບ ລົດ ກິ່ນ ສຽງ ສຳຜັດ ອາລົມ ຄວາມຮູ້ສຶກ ນີ້ກໍເປັນຫົກ ມັນວ່າ 12. ນີ້ເປັນຕຳລາ ເຮົາອາດຈະບໍ່ຄຸ້ນເຄີຍ ຟັງເຂົ້າໃຈຍາກ ເພາະວ່າເຮົາບໍ່ຊິນໃນການອ່ານ ໃນການມາແປຄວາມໝາຍ. ຕາເຫັນບຸກຄົນ ສັດ ສິ່ງຂອງ ກໍຮູ້ວ່າສູງ ຕ່ຳ ດຳ ຂາວ ຄົນຜູ້ນັ້ນຜູ້ນີ້ຕາມຄວາມຈຳໄດ້. ຫູໄດ້ຍິນສຽງສັດຕ່າງໆ ຄົນຕ່າງໆ ເວົ້າຕ່າງໆ ສຽງຜູ້ນັ້ນສຽງຜູ້ນີ້ກໍຮູ້ ຕາມ ລີ້ນກໍຮູ້ ລົດຊາດເຜັດເຄັມກໍຮູ້ ກາຍກໍສຳຜັດຮ້ອນ ແລະ ໜາວ ບາດ ຫຼື ເຈັບປວດໃນກາຍນີ້ ນີ້ແຫຼະວິນຍານກາຍກໍດີ. ບາດນີ້ມັນຊິໄປສະຫຼຸບຄວາມເຫັນລົງສູ່ຄຳວ່າວິນຍານໃຈເດ້. ມັນຊິບັນທຶກເປັນສັນຍາເດ້ ວ່າພໍໃຈກັບບໍ່ພໍໃຈ. ແຕ່ວ່າໄອ້ທີ່ກາງໆນັ້ນນະ ອຸເບກຂານີ້ຫາຍາກ. ມັນຈະໄປບັນທຶກຕົວນັ້ນເປັນຄວາມຈຳນະ. ເວລາເຂົາເຈົ້າໄລ່ນັ້ນ ໂດຍຫຼັກສູດ ຮູບ ເວທະນາ ສັນຍາ ສັງຂານ ວິນຍານ ນີ້ຕັດເປັນຮ່າງກາຍຢ່າງໜຶ່ງ ຕັດເປັນຮູບ ເຫຼືອ ບາດນີ້ມາຄຳວ່ານາມ ນາມຄືເວທະນາ ສັນຍາ ສັງຂານ ວິນຍານ. ເປັນຫຍັງຄືເອົາເວທະນາຂຶ້ນກ່ອນ ແຕ່ວ່າເວລາຊິດັບ ເປັນຫຍັງຄືດັບສັນຍານີ້? ເພາະວ່າມັນເນື່ອງຈາກຮູບກາຍ ເຮົາຍັງມີຊີວິດຢູ່ ເພິ່ນເລີຍເອົາເວທະນາຂຶ້ນກ່ອນ. ຄວາມຮູ້ສຶກທາງກາຍ ອັນຮັບໂດຍຕາ ຫູ ຈະມູກ ລີ້ນ ກາຍ ເພິ່ນເລີຍເອົາເວທະນາຂຶ້ນ. ບາດນີ້ມັນກະ ເວທະນານີ້ກະມາລວມໃນສັນຍາ ສັງຂານຄືຄວາມຄິດກະມາລວມໃນສັນຍາ ວິນຍານກະມາລວມໃນສັນຍາ ເພາະມັນເປັນວິນຍານທາງກາຍ ແລ້ວຈັ່ງຊິລຶກເຂົ້າໄປໃນຄຳວ່າວິນຍານທາງໃຈ ຈົດຈຳອາລົມຄວາມຮູ້ສຶກ ພໍໃຈກັບບໍ່ພໍໃຈນັ້ນເອງ. ນັ້ນແຫຼະ ເວລາຊິດັບຄືດັບສັນຍາ ສັນຍາເວທິຕະນິໂຣດນະ ກັບກັນເດ້ບັດ ສັນຍາ ສັງຂານ ສັນຍາ ແລະ ສັງຂານ ບັດນີ້ເຮົາດັບສັນຍາ ດັບແບບໃດ? ຄືການບໍ່ຄິດບໍ່ນຶກນັ້ນເອງ. ເມື່ອບໍ່ຄິດບໍ່ນຶກແລ້ວ ເວທະນາ ຄວາມຮູ້ສຶກພໍໃຈບໍ່ພໍໃຈເກີດບໍ່ໄດ້ເດ້. ວິນຍານໝາຍເຖິງການໄປຮັບຮູ້ຄວາມຮູ້ສຶກທີ່ມັນມີຄວາມພໍໃຈ ແລະ ບໍ່ພໍໃຈບໍ່ໄດ້. ນີ້ ມັນກັບກັນເດ້ບາດນີ້ນະ. ດັບສັນຍາ ເພາະການໄມ່ຄິດໄມ່ນຶກກໍຄືຢຸດຄິດປຸງແຕ່ງ ຄືສັງຂານນັ້ນເອງ. ເວທະນາຄືຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈເກີດຂຶ້ນ. ນີ້ເປັນເລື່ອງຂອງນາມເດ້. ວິນຍານບໍ່ຮັບຮູ້ອາລົມ ບໍ່ເອົາ ບໍ່ເອົາ ບໍ່ເອົາຫຍັງຈັກຢ່າງ ວ່າມັນຮູ້ແຈ້ງແລ້ວ ວ່າສິ່ງທັງຫຼາຍທັງປວງນັ້ນ ມັນກໍແຄ່ເກີດກັບດັບ. ທີ່ເຮົາເອົາ ເພາະວ່າເຮົາໄປພະຍາຍາມບັງຄັບມັນ ໃຫ້ມັນທ່ຽງ ໃຫ້ມັນຈີລັງຢັ້ງຢືນ ໃຫ້ມັນເປັນໄປດັ່ງໃຈທີ່ເຮົາຢາກໃຫ້ມັນເປັນ. ເຮົາກໍເລີຍເປັນທຸກ ເພາະວ່າມັນບໍ່ເປັນ ມັນຍ່ອມເປັນໄປຕາມມັນ ມັນເປັນຂອງມັນແບບນັ້ນ. ອັນໃດເກີດ ອັນນັ້ນກໍດັບ ແບບນີ້ນະ ແລະ ເວລາດັບຄືດັບສັນຍາ. ເພິ່ນຈຶ່ງວ່າສັນຍານີ້ລະອຽດກວ່າສັງຂານເດ້ນະ. ເພາະວ່າອາລົມຄວາມຮູ້ສຶກທີ່ເຮົາເຄີຍມີໃນຄວາມພໍໃຈ ເກີດພໍໃຈກັບບໍ່ພໍໃຈນັ້ນແຫຼະ ສັນຍາກໍລວມຢູ່ໃນຫັ້ນໄປ. ຖ້າເຮົາເຫັນວ່າຄົນຜູ້ນີ້ ຖ້າເຮົາບໍ່ຄິດນຶກປຸງແຕ່ງນີ້ ເຫັນບໍ່ ສັງຂານ ຄວາມຄິດນຶກປຸງແຕ່ງ ຄົນຜູ້ນີ້ ເຫັນຄົນຍ່າງມານີ້ນະ ບໍ່ວ່າຍິງບໍ່ວ່າຊາຍ ຄິດເອົາໃນຕົວເອງ. ຖ້າເຮົາບໍ່ຄິດນຶກປຸງແຕ່ງ ຄວາມສວຍ ຄວາມຫຼໍ່ ຄວາມງາມບໍ່ເກີດຂຶ້ນເດ້. ຄວາມຮູ້ສຶກພໍໃຈ ແລະ ບໍ່ພໍໃຈ ເລີຍເກີດຂຶ້ນບໍ່ໄດ້. ອາລົມບໍ່ຮັບຮູ້ຫຍັງ ຄືມັນບໍ່ເອົາແໝ. ນີ້ດັບ. ເວລາດັບຄືດັບຈັ່ງຊີ້ນະ. ສັນຍາ ສັງຂານ ເວທະນາ ວິນຍານ ດັບ. ນີ້ແໝ ເປັນຈັ່ງຊີ້ເດ້ບັດນີ້. ເວລາຊິດັບ ຄືດັບຄວາມຄິດນັ້ນເອງ. ຢຸດຄວາມຄິດ ບໍ່ຄິດ ບໍ່ນຶກ ບໍ່ປຸງ ບໍ່ແຕ່ງ. ສັນຍາ ຖ້າຊິເວົ້າເລື່ອງສັນຍານີ້ ກັບອະວິຊຊາອັນດຽວກັນ ຄຸມກັນເລີຍກໍໄດ້. ຄວາມບໍ່ຮູ້ໃນຄວາມຍິນດີພໍໃຈ ທີ່ພວກເຮົາທັງຫຼາຍສະແຫວງຫາແຕ່ຄວາມພໍໃຈ ສະແຫວງຫາແຕ່ຄວາມສຸກ ຈົນເກີດກາຍຍຶດໝັ້ນຖືໝັ້ນເອົາໄວ້ໃນອາລົມຄວາມຮູ້ສຶກ ຄືສະແຫວງຫາຢາກໄດ້ຕາມທີ່ຕົວເອງປາດຖະໜາ ເອີ້ນວ່າອະວິຊຊານັ້ນເອງ. ຄືບໍ່ຮູ້ ມັນຈຶ່ງຄິດນຶກປຸງແຕ່ງໄປຕ່າງໆນານາສາລະພັດ ໃນຄວາມຢາກໄດ້ດີ ຢາກມີ ຢາກເປັນແບບນັ້ນແບບນີ້ນັ້ນແຫຼະ. ມັນຈຶ່ງຄິດນຶກປຸງແຕ່ງ ຄິດດີໝັ້ງ ຄິດບໍ່ດີໝັ້ງ. ສອງຄິດນີ້ກໍຄືຄວາມເຂົ້າໃຈຜິດຄິດວ່າທັງນັ້ນແຫຼະ. ທີ່ຊິເປັນກາງໆນີ້ຫາຍາກ ແລ້ວມັນຈັ່ງເກີດເປັນຮູບເປັນນາມຂຶ້ນມາ. ກໍເພາະອາໄສຮູບຮ່າງກາຍນີ້ ອາໄສຮູບຮ່າງກາຍນີ້ເດ້. ເຮົາເຂົ້າມາຍຶດວ່າກາຍນີ້ກໍເປັນຂອງເຮົາ ເຮົາກໍເລີຍໄປຍຶດຜູ້ອື່ນວ່າເປັນຂອງເຮົາຄືກັນ ຄືຜົວເຮົາ ເມຍເຮົາ ລູກເຮົາ ຫຼານເຮົານີ້ ສັດລ້ຽງຕ່າງໆກໍຂອງເຮົາ ບ້ານກໍຂອງເຮົາ ອັນນັ້ນອັນນີ້ຂອງເຮົາເບິດເອົາໂລດ. ນັ້ນແຫຼະ ຕັດລັດສັ້ນລົງມາ ສະມະຖະພາວະນາ ທຳໃຫ້ຈິດວ່າງ ວິປັດສະນາທຳໃຫ້ວ່າງຈາກຈິດ. ສະມະຖະກໍຄືເຮົາຮູ້ຢູ່ກັບລົມຫາຍໃຈເຮົານີ້ແຫຼະ ເພື່ອຊິບໍ່ໃຫ້ໄປຄິດໄປນຶກໄປປຸງໄປແຕ່ງອີ່ຫຍັງ. ມັນກໍເລີຍວ່າງ ວ່າງຈາກຄວາມຄິດນຶກປຸງແຕ່ງນະ. ວິປັດສະນາທຳໃຫ້ວ່າງຈາກຈິດ ມັນບໍ່ໄປຮັບຮູ້ອາລົມຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈຂອງອາການຈິດທີ່ມັນຄິດມັນນຶກ ມັນກໍເລີຍວິມຸດຕິ. ສະມະຖະທຳໃຫ້ຈິດວ່າງ ຄືຢູ່ກັບລົມຫາຍໃຈ ຢູ່ກັບຈິດອຸນາໂລມຂອງເຮົາເອງ ຄວາມຮູ້ສຶກປີຕິນັ້ນແຫຼະ ຢູ່ກັບມັນ. ຖ້າເຮົາຄິດນຶກແລ້ວໄປເກີດອາລົມອັນອື່ນ ປີຕິເກີດບໍ່ໄດ້ເດ້. ເກີດອາລົມຄວາມຮູ້ສຶກພໍໃຈ ແລະ ບໍ່ພໍໃຈ ປີຕິເກີດບໍ່ໄດ້. ອຸເບກຂາບໍ່ເກີດ ປີຕິກໍເກີດບໍ່ໄດ້ເໝືອນກັນ. ຈິດບໍ່ອີ່ມ ບໍ່ອີ່ມບໍ່ພໍ ບໍ່ອີ່ມບໍ່ພໍໃນຄວາມຢາກແໝ ຢາກສວຍ ຢາກງາມ ຢາກກິນຕ່າງໆນັ້ນແໝ ຢາກໄດ້ນັ້ນ ຢາກເປັນນີ້ນີ້ແໝ ມັນບໍ່ອີ່ມ ມັນເລີຍຄິດຫາ ມັນເລີຍຢຸດບໍ່ໄດ້. ຖ້າມັນບໍ່ຄິດຫາເດ ເອົາມັນມາໄວ້ກັບລົມເດ ມັນປາສຈາກຄວາມຄິດນຶກແລ້ວ ມັນກໍວ່າງໆ ວ່າງນີ້ ມັນເລີຍເກີດເອົາອາການປີຕິ ຫຼື ຈຸດອຸນາໂລມທີ່ເຮົາສ້າງມັນຂຶ້ນເກີດ ຖານທີ່ຕັ້ງແຫ່ງຈິດ ຫຼື ຖານການຮັບຮູ້ແຫ່ງຄວາມຮູ້ສຶກອັນເປັນອຸເບກຂາ ສະມາທິ ເລີຍວ່າຈິດຕັ້ງໝັ້ນ. ຈິດຕັ້ງໝັ້ນແຫຼະ ເອີ້ນວ່າສະມະຖະ ທຳໃຫ້ຈິດວ່າງ ກໍຄືຈິດຕັ້ງໝັ້ນນັ້ນແຫຼະ ຕັ້ງໝັ້ນໃນຄວາມຮູ້ສຶກໜ່ວງໆຢູ່ໃນໜ້າຜາກເຮົານີ້ແຫຼະນະ. ວິປັດສະນາທຳໃຫ້ວ່າງຈາກຈິດ. ເມື່ອມັນຕັ້ງໝັ້ນດີແລ້ວ ເຮົາຊິເຫັນຄວາມຄິດມັນເກີດຂຶ້ນ. ຄວາມຄິດມັນເກີດເລື່ອງນັ້ນເລື່ອງນີ້ ເລື່ອງນີ້ເລື່ອງນັ້ນ. ຄວາມຄິດທັງຫຼາຍລ້ວນແລ້ວແຕ່ເກີດຈາກສັນຍາເດ້. ມັນກໍປຸງໄປຕາມເລື່ອງຂອງມັນ. ແຕ່ວ່າເຮົາບໍ່ນຳເຂົ້າມາວ່າຕ້ອງແບບນັ້ນຕ້ອງແບບນີ້. ເຮົາຮູ້ທັນຄວາມຄິດແລ້ວ ມັນຈຶ່ງວ່າງຈາກຈິດ ວ່າງຈາກການຮັບຮູ້ແຫ່ງຄວາມຮູ້ສຶກ. ວິນຍານເກີດບໍ່ໄດ້ນະ ມັນເລີຍບໍ່ມີໝ່ອງຕັ້ງ. ໝາຍເຖິງຄວາມຮູ້ສຶກເກີດບໍ່ໄດ້ ພໍໃຈບໍ່ພໍໃຈເກີດບໍ່ໄດ້. ນີ້ ວິນຍານໃຈເດ້ນີ້ ຮູ້ຈັກບໍ່? ນັ້ນແຫຼະ ວິນຍານໃຈ. ເມື່ອມັນບໍ່ມີຄວາມຮູ້ສຶກອັນໄປຮັບຮູ້ວ່າພໍໃຈຫຼືບໍ່ພໍໃຈ ພົບມັນກໍດັບຫັ້ນຕະ. ພົບດັບ ບໍ່ມີໝ່ອງຕັ້ງ ບໍ່ມີໝ່ອງໄປເກີດ ບໍ່ມີໝ່ອງໄປ ບໍ່ມີໝ່ອງມາ ບໍ່ເກີດ ບໍ່ດັບ. ນັ້ນແຫຼະ ວິມຸດຕິເວົ້າບໍ່ໄດ້ ບໍ່ຮູ້ຈັກວ່າຊິໄປປຸງແຕ່ງສ້າງຮູບຈິນຕະນາການຂຶ້ນມາວ່າຈັ່ງໃດ ມັນບໍ່ມີ ມັນຢູ່ເໜືອຄຳເວົ້າທັງປວງນະ. ທຸກຢ່າງກະເຮົາຊິຮູ້ແຈ້ງໄດ້ໃນໂຕເຮົາເອງ ທີ່ເຮົາຕັ້ງໃຈເຮັດຂອງເຮົາເອງເດີ. ອັນນີ້ເປັນແຄ່ແນວທາງ ຕະຖາຄົດເປັນແຕ່ພຽງຜູ້ບອກທາງເທົ່ານັ້ນ ເທົ່ານັ້ນເດ້ ເປັນແນວທາງບອກວ່າເຈົ້າຄິດແບບນີ້ ເຈົ້າຊິມີຄວາມຮູ້ສຶກແບບນີ້ ເຈົ້າກໍຊິໄປເກີດພົບນີ້ ຄິດເລວໄປເກີດແບບນີ້ ຄິດດີໄປເກີດແບບນີ້ ໃນການກະທຳຄຳພູດຕ່າງໆ ກໍເກີດຈາກອາໄສຄວາມຄິດ ນີ້ເພິ່ນແຄ່ບອກຊື່ໆເດ້ ຄິດບໍ່ດີ ຄິດດີ ຫຼືວ່າຢຸດຄິດ ນີ້ແຫຼະ ວ່າງປາສະຈາກຄວາມຄິດນຶກສາກ່ອນ. ບາດນີ້ຄວາມຄິດນຶກມີ ແຕ່ວ່າປັນຍາເຫັນແຈ້ງໃນຄວາມຄິດນຶກ ແຕ່ວ່າມັນຮູ້ທັນແລ້ວວ່າ ຄວາມຄິດກໍແຄ່ເກີດ ກໍແຄ່ດັບເທົ່ານັ້ນເອງ. ຄວາມຄິດກໍເປັນສັນຍາເກົ່າໆທີ່ມັນຄິດໄປຂອງມັນ ກໍເປັນເລື່ອງຂອງມັນ. ຖ້າເຮົາບໍ່ນຶກປຸງແຕ່ງຕາມຕໍ່ ມັນເກີດຄວາມຮູ້ສຶກພໍໃຈ ຫຼືບໍ່ພໍໃຈ ມັນກໍດັບຊັ້ນຕົວະ. ເລີຍວ່າ ສັນຍາເວທະຕິນິໂຣດ ດັບສັນຍາ ຢຸດຄວາມຄິດນັ້ນເອງ ດັບສັນຍາກໍເລີຍ. ເຮົາເຫັນຕົ້ນໄມ້ ຕົ້ນຍາງ ເຫັນຊື່ໆກໍຮູ້ຢູ່ເດ້ລະວ່າເປັນຕົ້ນຍາງ ນັ້ນສັນຍາມັນວ່າລະ ແມ່ນບໍ່? ແຕ່ເຮົາຄິດນຶກປຸງແຕ່ງວ່າເອົາໄປເຮັດບ້ານ ເອົາໄປເຮັດໄມ້ນັ້ນໄມ້ນີ້ ຈັ່ງຊັ້ນຈັ່ງຊີ້ ໃນຄວາມຮູ້ສຶກຂອງເຮົາພໍໃຈກັບມັນແລ້ວ ຢາກໄດ້ມັນ ໄປເຮັດບ້ານ ໄປສ້າງບ້ານ ໄປເຮັດບັນໄດ ໄປເຮັດວົງກົບກໍວ່າໄປ. ຕອນທີ່ເຮົາຄິດ ມັນຊິນຶກຈິນຕະນາການສ້າງພາບໄປພ້ອມເດ້. ນັ້ນອາໄສຮູບບັດລະບາດ ຮູບສັນຍາ ມັນນີ້ຈັ່ງຊັ້ນ ອາໄສຮູບສັນຍາ ຮູບຮ່າງລັກສະນະທ່າທາງຂອງເຮັດໜ້າຕ່າງ ຂອງເຮັດບ້ານ ຂອງເຮັດນັ້ນເຮັດນີ້ນັ້ນແຫຼະ ເອີ້ນວ່າຮູບສັນຍາ. ຮູບກໍສັນຍາ ເວທະນາກໍສັນຍາ ສັງຂານກໍສັນຍາ ວິນຍານກໍສັນຍາເດ້. ແຕ່ວ່າເຮົາຊິດັບສັນຍາໄດ້ ກໍຄືບໍ່ຄິດນຶກປຸງແຕ່ງ ມັນກໍເລີຍເຫັນນະ. ເວລາເອົາມາຄຸຍກັນກໍຄຸຍວ່າຕົ້ນຍາງຢູ່ດອກ ແຕ່ວ່າເຮົາບໍ່ໄດ້ຢູ່ໃນຕົ້ນຍາງເທົ່ານັ້ນແຫຼະ. ຕົ້ນຍາງ ຕົ້ນຈິກ ຕົ້ນກຸງ ຕົ້ນກ້ວຍນະ ເວລາຄຸຍກັນ ຢູ່ຊື່ນັ້ນນາ ຢູ່ແຖວກົກຍາງຫັ້ນນາ ເວລາເຮົາບອກນິມິດໝາຍຕໍ່ກັນ ວ່າອັນນັ້ນອັນນີ້ຕັ້ງຢູ່ນີ້ ຍາຍຈ້ອຍໄປລືມກໍຄຸໄວ້ ກໍຄຸປຸຍ ຢູ່ໃຕ້ຕົ້ນຍາງນັ້ນນາ ຮົ່ມຍາງຮົ່ມນັ້ນນາ. ອັນແຫຼະ ມັນກະບໍ່ມີອາລົມ ມັນກໍບໍ່ເກີດດອກ. ນັ້ນ ອັນເປັນແຄ່ຄຳເວົ້າທີ່ວ່າບອກນິມິດໝາຍກັນວ່າມັນຢູ່ຫັ້ນຊື່ໆ ແຕ່ຕົວເລິກຂອງມັນ ຂອງເຮົາເອງນະ ພະຍາຍາມທຳຈິດໃຫ້ມັນຕັ້ງໝັ້ນ ຕັ້ງໝັ້ນໃນຄວາມຮູ້ສຶກໃນກາຍ ອັນຕັ້ງໄວ້ຕົງກາງໜ້າຜາກເຮົາເອງນະ ນີ້ເປັນເຄື່ອງຢູ່. ຈັບລົມຫາຍໃຈເປັນທາງ ເມື່ອຮູ້ລົມຫາຍໃຈແລ້ວ ຄວາມຄິດບໍ່ນຶກບໍ່ເກີດ ຈິດອີ່ມ ຄຳວ່າມັນພໍ ມັນພໍໃນຄວາມຄິດ ມັນພໍໃນຊິຄິດນຶກປຸງແຕ່ງເລື່ອງນັ້ນເລື່ອງນີ້ ມັນເລີຍລວມ ລວມເລີຍບໍ່ຄິດຊື່ໆເດ້. ບໍ່ໄດ້ແມ່ນແບບເຂົ້າຊານສີ່ອີ່ຫຍັງດອກ ເອົາແຄ່ນີ້. ມັນລວມ ລວມຄືບໍ່ຄິດ ມັນມາລວມຢູ່ໃນກາຍ ລວມໃນລົມໝັ້ງ ລວມໃນອາການປີຕິໃນກາງໜ້າຜາກເຮົາໝັ້ງນີ້ ເອີ້ນວ່າສະມະຖະທຳໃຫ້ຈິດວ່າງ ວິປັດສະນາທຳໃຫ້ວ່າງຈາກຈິດ. ອາການຂອງຈິດກໍຄືຄວາມຄິດຕ່າງໆ ບາດນີ້ມັນບໍ່ໄຫຼ ມັນບໍ່ຈັບເອົາ ມັນບໍ່ຖືເອົາ ຈິດກໍບໍ່ແມ່ນຈິດ ຈິດກໍບໍ່ແມ່ນຈິດ ແຕ່ວ່າເປັນຄຳສົມມຸດຊື່ໆ ແຫຼະ ເພິ່ນວ່າຮູ້ຢູ່ຊື່ໆ ຮູ້ກໍບໍ່ຍຶດໃນຮູ້ ວ່ານະ ນັ້ນແຫຼະ ເຮັດໄປເລື້ອຍໆ ວ່າແຕ່ເຮົາຢ່າໜີອອກຈາກກາຍ ຄວາມຄິດເຮົານະຢ່າໜີ ມັນຊິໜີໄປຕາມສັນຍາ ຄວາມຄິດເຮົາ ໜີໄປຫາຜູ້ນັ້ນຜູ້ນີ້ ໜີໄປຫາບ້ານນັ້ນບ້ານນີ້ ໜີໄປຫາໝ່ອງຫັ້ນໝ່ອງນີ້ ໜີໄປຫາຢູ່ຫາກິນ ໜີໄປຫາອາຫານ. ຫຼືທຽບຢ່າງໜຶ່ງເດີ ການຮັບຮູ້ລົດຊາດອາຫານຂອງເຮົານີ້ ຢູ່ລີ້ນໜຶ່ງເດ້. ຄົນເຮົາຊິຕິດຫຼືບໍ່ຕິດ ແຊບຫຼືບໍ່ແຊບ ນົວຫຼືບໍ່ນົວນີ້ ຢູ່ລີ້ນໜຶ່ງເດ້. ແຕ່ວ່າຜ່ານລີ້ນລົງໄປລຳຄໍແລ້ວ ເໝືອນກັນໝົດ ບໍ່ຮູ້ຈັກອັນໃດແຊບ ອັນໃດນົວ ອັນໃດເຜັດ ອັນໃດຫວານເດ້. ແມ່ນບໍ່ພວກເຈົ້າວ່າ? ຖ້າເຮົາເຮັດຈັ່ງຊັ້ນໄດ້ກໍດີເດ້ເນາະ. ນັ້ນແຫຼະ ເຫັນວ່ານັ້ນຜູ້ຍິງຜູ້ຊາຍ ເຫັນວ່າສູງດຳຕ່ຳກໍທຳມະດາ ບໍ່ຄິດນຶກປຸງແຕ່ງອີກ ເຫັນໄໝ? ເໝືອນກັບອາຫານແຫຼະ ຫວານເຜັດເຄັມຮູ້ ຜ່ານລີ້ນລົງໄປຫາຍໝົດ. ບໍ່ໄປຄິດ ບໍ່ໄປຄຳນຶງ ບໍ່ໄປຕຶກໄປຕອງ ບໍ່ໄປສະແຫວງຫາມັນມາອີກນະ ຮູ້ໃນປັດຈຸບັນ ກິນໃນປັດຈຸບັນຊີ້ນະ. ນັ້ນແຫຼະ ລົດຊາດອາຫານຢູ່ແຄ່ລີ້ນໜຶ່ງເດ້ ລ່ວງລຳຄໍລົງໄປແລ້ວ ບໍ່ມີຄວາມນົວ ບໍ່ຫວານ ບໍ່ເຜັດ ບໍ່ເຄັມອີ່ຫຍັງເລີຍ ທຳມະດາ ບໍ່ມີອີ່ຫຍັງ ຄືມັນບໍ່ມີອີ່ຫຍັງນີ້ນະ. ນັ້ນແຫຼະ ເອົາໄປທຽບເອົາເອງນະ ພໍລະ.